ບໍ່ໄດ້ຖືວ່າປະເທດທີ່ມີຄວາມດີເດ້. ເຂົາຖືວ່າເປັນອັນເສດຂອງພວກຊົ່ວເລີຍນະ ລັດຖະບານລາວນີ້ນະ. ແຕ່ວ່າປະເທດໄທເຂົາຢູ່ໃນລະດັບສາກົນເດ້ ແຕ່ໃນລະດັບສາກົນລະມີອີກຄົນໜຶ່ງໄປເຮັດແບບນີ້ ມີເຈົ້າໜ້າທີ່ບາງຄົນໄປເຮັດແບບນີ້ ມີລັດຖະມົນຕີບາງຄົນໄປອ່ຽວແບບນີ້ຫັ້ນນະ ມັນຈະເປັນແນວໃດ? ມັນຈະສົມຄວນບໍ່? ລະດັບສາກົນນະ ເຈົ້າຕ້ອງຄິດເບິ່ງເດີ ພີ່ນ້ອງຄົນໄທ. ຕັດຕະດາ ເຈົ້າຕອບຂ້ອຍເບິ່ງ ຖ້າເປັນແບບນີ້ເຈົ້າຊິປະນາມບໍ່ ຫຼືເຈົ້າຊິເວົ້າແບບໃດ? ເພາະວ່າເຈົ້າເປັນຄົນສະຫຼາດປາດເປືອງຢູ່ເດ້. ຫຼືເຈົ້າຊິແຖໄປເລື້ອຍໆບໍ່? ໄມ່ກ້າອອກແມ່ນບໍ່? ຄັນບໍ່ກ້າອອກບໍ່ ໂອ້ ອັບອາຍທີ່ສຸດແຫຼະ. ຖ້າລະດັບລັດຢູເຄຣນມັນໄມ່ມີລັດຖະບານທີ່ເຊັນສັນຍາລົງນາມໄດ້ຈິງນະ ຕອນນີ້ມັນທຳການຄ້າກັນຕອນນີ້ໄມ່ໄດ້ເລີຍ ຂ່າວເຟກແລ້ວແຫຼະ. ເຈົ້າຢັ້ງຢືນວ່າເຟກບໍ່? ຂ່າວບລູມເບີກນະ ມັນຊິເຟກບໍ່? ເຈົ້າໄປດ້ອຍຄ່າເຂົາບໍ່? ເຈົ້າຊິດ້ອຍຄ່າບລູມເບີກບໍ່ເຈົ້າ? ຂ່າວລະດັບໂລກນະ. ທີ່ລຸງມາເວົ້ານີ້ບໍ່ແມ່ນລຸງເອົາຂ່າວເຟກມາເວົ້າໃດ໋. ຄັນລະດັບບລູມເບີກຜິດນະ ເຂົາຈະລົ້ມສະຫຼາຍເລີຍໃນສະຖາບັນເຂົານະ. ເຖິງຂັ້ນປະເທດອັງກິດລົງໂທດ ແຊງຊັນບໍລິສັດນີ້ແລ້ວນະ ເຈົ້າຍັງຊິວ່າຂ່າວເຟກຢູ່ຫວາ? ພວກເຈົ້າບໍ່ຢາກເວົ້າຄວາມຈິງ ພວກເຈົ້າຢາກບິດເບືອນຫັ້ນແມ່ນ ແຕ່ລຸງມາບອກຂ່າວໃຫ້ເອົາບຸນ ບອກໃຫ້ເອົາບຸນ ເພາະວ່າຕໍ່ໄປເຈົ້າຈະຖືກລົງ ຈະຖືກປະນາມ. ແມ່ນ ນ້ອງທະນະພອນ ດຽວປາຕົວດຽວເນົ່າຄັບຂອງ ມັນຊິເປັນແນວນັ້ນແຫຼະ. ແຕ່ເກົ່າເຂົາບໍ່ກ້າເວົ້າເຈົ້າ ເພາະເຂົາເກງໃຈເຈົ້າ. ລຸງນີ້ກໍບໍ່ກ້າເວົ້າແນວບໍ່ດີເດ້ ບໍ່ກ້າເວົ້າເດ້. ແຕ່ວ່າຄັ້ງນີ້ລຸງຕັ້ງຄຳຖາມວ່າມັນເປັນໄປໄດ້ຍັງໄງ? ເຮົາເປັນຊາວພຸດ ເຮົາໄມ່ສະໜັບສະໜູນຄວາມຮຸນແຮງແບບນັ້ນ. ກໍທຽບກັນງ່າຍໆ ຄື G2G ມັນທຳໄມ່ໄດ້ ລັດຕໍ່ລັດທຳໄມ່ໄດ້ ລັດຕໍ່ລັດທຳໄມ່ໄດ້ ແຕ່ເອກະຊົນທຳ. ເອກະຊົນກໍລັດເຊັນໃຫ້ ເໝືອນເກົ່າ. ຖ້າລັດໄມ່ເຊັນ ເອກະຊົນຂາຍໄມ່ໄດ້ ສົ່ງໄມ່ໄດ້ ອະນຸຍາດຈາກລັດເໝືອນກັນ. ເຈົ້າຊິຫຼີກໄປໃສ? ເຈົ້າຊິແຖໄປໃສ? ເຈົ້າແຖໄປບໍ່ລອດດອກນາ. ໄມ່ໄດ້ ເຈົ້າມີລັດຖະບານມາກ່ອນແລ້ວ. ໃຜວ່າບໍ່ມີລັດຖະບານ? ເຈົ້າຊິມາເວົ້າຕອນນີ້ ມັນມີມາເປັນ 2 ປີແລ້ວ ເຂົາຂາຍມານີ້ນະ. ເຈົ້າຢ່າແຖໄປເຖາະ. ໂອ້ຍ ແຖແບບນີ້ມັນບໍ່ແມ່ນ ບັກຊຽງແມງກໍຍັງບໍ່ແມ່ນ ບັກຊຽງແມງມັນກໍຍັງບໍ່ກ້າແຖ. ສີຖະໜົນໄຊກໍຍັງບໍ່ແຖແບບນີ້. ຕັດຕະລາ ເຈົ້າຖຽງກັບຂ້ອຍມານີ້ ເສຍຂ້ອຍແລ້ວບາດນີ້ນະ. ເຈົ້າເສຍແລ້ວ. ເຈົ້າມີລັດຖະບານ ຕອນນີ້ກໍລັດຖະບານທີ່ຍັງມີຢູ່. ມີລັດຖະບານ. ທ່ານອະນຸທິນກໍຍັງເປັນນາຍົກຢູ່ ແຕ່ເປັນນາຍົກ ນີ້ ເຈົ້າຊິແຖໄປໃສ? ເນາະ ເລື່ອງການຄ້ານີ້ກະລາໂຫມບໍ່ໄປເຊັນດອກ. ບໍ່ແມ່ນເລື່ອງກະລາໂຫມຊິໄປເຊັນ ເລື່ອງການຄ້າ ເລື່ອງອຸດສາຫະກຳ ເລື່ອງເສດຖະກິດ. ອະນຸຍາດເລື່ອງຄ້າຂາຍນີ້ ເສດຖະກິດນີ້ແມ່ນເລື່ອງລັດຖະມົນຕີການຄ້າເບິດແຫຼະ. ທຳໄມ່ຮູ້ໄມ່ຊີ້ນັ້ນ ໂອເຄ ແຕ່ຖາມວ່າຊອບທຳໄໝ? ສົມຄວນໄໝ? ລຸງວ່າໄມ່ສົມຄວນນະ. ເອົາປະເດັນນີ້ບອກແຈ້ງບອກຂ່າວໃຫ້ ມາຕັ້ງປະເດັນ. ສຳລັບຊາວພຸດແລ້ວ ຜົມນີ້ໄມ່ເຫັນດ້ວຍ. ໄມ່ເຫັນດີ ໄມ່ເຫັນດ້ວຍ ເພາະຄົນຕາຍຕັ້ງຫຼວງຫຼາຍໄພມາກ ຕາຍຮ້ອນ ຕາຍໜາວ ຕາຍທໍລະມານໃນຫິມະ ໜ້າສົມເພດເວທະນາເດັກ. ຖາມວ່າຂ່າວເຟກບໍ່? ຄັນເຟກລຸງຄືຊິບໍ່ກ້າເວົ້າ ຄືຊິບໍ່ກ້າເວົ້າ ຕາຕາດາ. ເຈົ້າແຖໄປກະແຖໄດ້ ໄມ່ໄດ້ແສ ໄມ່ໃຊ່ແຖວ່າຊັ້ນນະ ແຕ່ຂັ້ນຕອນມັນເປັນແບບນີ້ ຜົມວ່າໜ້າຈະເປັນຂ່າວເຟກ. ພີ່ນ້ອງຢູ່ອາເມລິກາໄປຕວດສອບເບິ່ງໃຫ້ແດ່ ເລື່ອງໄທແລນສົ່ງອັນ ໄປຕີເຂົ້າໄປບລູມເບີກເດີພີ່ນ້ອງເດີ ຄົນຢູ່ອາເມລິກາເດີ. ຖາມວ່າບລູມເບີກນີ້ ອາມິໂກກວດໃຫ້ແດ່ນະ ຜູ້ໃດເປັນຊ່ຽວຊານນະ ລຸງຄາມືນີ້ນະ ຖາມວ່າເຟກບໍ່? ເອົາໄປເບິ່ງ ໄປເບິ່ງຄົນດັງໆໃນເມືອງໄທ ນັກຂ່າວດັງໆ ເອົາ ຄົນທີ່ເກົ່າທີ່ສຸດ ໄປເບິ່ງສຸດທິໄຊ ຍຸນໄປ ລາວຕ້ອງຮູ້ແຫຼະຕອນນີ້ເທົ່ານີ້ນະ ໜຶ່ງ ສຸດທິໄຊ ຍຸນ ຂ່າວຄົນທີ່ວ່າໜ້າເຊື່ອຖືນີ້ນະ ລາວເກົ່າຄຶກເທົ່ານີ້ນະ ຂ່າວແນວໃດແນວໃດລາວກໍຮູ້ເບິດເທົ່ານີ້ນະ. ສົນທິຍັງວ່າເບິດແລ້ວ ສົນທິນີ້ຄືຊິບໍ່ຂ່າວດອກແນວນີ້ນະ ຄືຊິ ສົນທິນີ້ຫົວຊົນຝາແລ້ວ ຂ້າພະເຈົ້າເຫັນຫົວຊົນຝາແລ້ວ. ເຂົ້າໄປຊອກເອົາເອງ. ລຸງຄິດວ່າສົນທິບໍ່ຂ່າວ ສົນທິບໍ່ເວົ້າເລື່ອງນີ້ ເພາະວ່າເອົາຫົວຕຳຝາດີກ່ອນ ສົນທິນີ້ນະ. ແຕ່ລຸງສຸດທິໄຊ ຍຸນນີ້ ລາວບໍ່ກ້າເອົາຫົວຕຳຝາ ເພາະລາວຫົວລ້ານຄືຂ້ອຍນີ້ເດ້ນີ້ ລາວບໍ່ກ້າເອົາຕຳຝາເດ້ ລາວຂ່າວໂລດແນ່ນອນ ຮັບຮອງ ໄປກວດເອົາໄປ ໄປກວດເບິ່ງຊ່ອງລຸງຍຸນນີ້ແຫຼະ ໄປ ລຸງຍຸນເດີ ລຸງຍຸນ ລາວຕ້ອງຮູ້ ຫຼືວ່າໂທໄປຖາມລາວ ລຸງຍຸນ ເຈົ້າໄດ້ຍິນຂ່າວຢູ່ບໍ່ນີ້? ອີຕາຢູ່ການາດາຫັ້ນເວົ້າແບບນີ້ນະ. ໃຜຊິຖີບ? ຜີບັງບົດບໍ່ຖີບ. ນັ້ນ ເລື່ອງຈີນເທົາກັບໄທເທົາຮ່ວມກັນຂາຍອາວຸດນີ້ຈິງ. ອ້າວ ຄັນໃດແນວບໍ່ໄດ້ດີຖິ້ມໃສ່ເທົາເບິດ ແຕ່ທີ່ຈິງນັ້ນໂຕເອງນັ້ນແລ້ວມີອຳນາດ. ທະນະພົນ ຄົນມີອຳນາດນະ ເປັນລັດຖະມົນຕີ ເປັນລັດຖະບານນະ ອັນໃດບໍ່ດີລະຖິ້ມໃສ່ເທົາ ເພື່ອຕົວເອງບໍ່ຢາກຮັບ. ໄປຕາມເດີ ຂຽນໄປຖາມ ຫຼືໂທໄປຖາມລຸງຍຸນ ເຈົ້າໄດ້ຍິນຂ່າວບໍ່ ອັນລຸງຕາການາດາເວົ້າຫັ້ນນະ? ຖ້າມັນແມ່ນຈິງແລ້ວມາບອກລຸງນະ. ເສຍໃຈດ້ວຍ ລຸງໜ້າເສົ້າໃຈ. ເລື່ອງເທັກໂນໂລຢີຈີນ ເຂົາແຊງອາເມລິກາໄປແລ້ວນະ. ໂອ້ຍ ເຈົ້າຊິໄປເວົ້າເຖາະ ອັນ ເຈມເອີຍ ເຈົ້າວ່າເຂົາແຊງອາເມລິກາໄປແລ້ວນັ້ນ ຄັນເຂົາແຊງອາເມລິກາໄປແລ້ວນະ ເຂົາບໍ່ຫົວຫົດຢູ່ຫັ້ນດອກ ເຂົາຕີໄຕ້ຫວັນແຕ່ດົນແລ້ວ ແລ້ວເຂົາກໍໄປຊ່ອຍອີຣານແຕ່ດົນແລ້ວ ເຂົາຢາກໄປຊ່ອຍອີຣານຈົນວ່ານັ້ນ ໃຈຊິຂາດແລ້ວ ຈີນນີ້ໃຈຊິຂາດແລ້ວ. ໃຈຊິຂາດແລ້ວ ຢາກໄປຊ່ວຍອີຣານຫັ້ນນະ ແຕ່ກ້າໄໝລະ? ຣັດເຊຍກໍກ້າໄໝລະ? ຫັ້ນ ນ້ອມຈອນເວົ້າວ່າ yes Thailand support drone to Russia. 186 ລ້ານໂດລາຊັບພລາຍພຸ້ນ. ຈະເບິ່ງດູ ນອນຈອນໄປເອົາມາແລ້ວຫັ້ນນະ ແມ່ນບໍ່ນອນຈອນ? ຂອບໃຈເດີນອນຈອນເດີເຈົ້າ ເຈົ້າໄວເດ້ ລຸງບອກລະໄວເດ້ເຈົ້ານີ້. ອັນນີ້ ຄົນເວົ້າຫັ້ນນະ ໄດ້ຮອດຕົວເລກພຸ້ນມາບາດນີ້. ເຈົ້າເບິ່ງດູ 186 ລ້ານໂດລາ ມັນຈັກຕື້ເຈົ້າວ່າ ຈັກພັນ? 186 ລ້ານມາຄູນໃຫ້ 35 ໄລ່ເບິ່ງ. ເອົາ ຄູນກັນເບິ່ງ ພວກເຈົ້າໄລ່ເບິ່ງເດີ. ແມ່ນບໍ່ ນອນຈອນ? ນັ້ນ ຄູນ 35 ພຸ້ນ 5,000 ກວ່າລ້ານບາດພຸ້ນນະ ອີ່ພໍ່ອີ່ແມ່ກູເອີຍ. ແມ່ນບໍ່ ຄຳມະດີຍອມ? ຈີນບໍ່ມາຊ່ອຍບໍ່? ຣັດເຊຍບໍ່ມາຊ່ອຍບໍ່? ນີ້ ຄວາມຈິງມັນບໍ່ໜີຄວາມຈິງດອກພີ່ນ້ອງ. ແຕ່ແນວໃດກໍຕາມ ລຸງມາບອກແລ້ວວ່າ ພວກເຮົານີ້ນະ ຕ້ອງຮຽນຮູ້ດ້ວຍຕົວເອງຊະແລ້ວ. ເຮົາຈະໄປເຊື່ອເຂົາທັງໝົດໄມ່ໄດ້ ອຳນາດນີ້ນະ. ດູວ່າເລື່ອງລັດຖະບານເຂົາຈະບໍ່ມີຄວາມເຫັນວ່າຍັງໄງ. ເຂົາຈະເຫັນຈັ່ງໃດ? ເຂົາປາກປູດແລ້ວ ເພາະມັນເປັນເລື່ອງປະໂຫຍດເດ້ ເປັນເລື່ອງເສດຖະກິດເດ້. ຫຍັງກໍເອົາເບິດ ຂໍແຕ່ມັນໄດ້ ຂໍແຕ່ໄດ້ ເຂົາກໍຊິເປັນແບບນັ້ນ. ຂໍແຕ່ໄດ້. ເຮົາໄປເບິ່ງການເລືອກຕັ້ງນີ້ກະບໍ່ເຫັນປະເທດໃດຫຍຸ້ງເຫຍິງແບບນີ້ເດ້. ຈະໄປເບິ່ງແມ່ນການເລືອກຕັ້ງນະ. ລຸງໄປຟັງເຂົາຄອມເມັນເລື່ອງການເລືອກຕັ້ງ ປາດໂທ້ ສ່ຳມາເປັນແບບນີ້. ເລື່ອງບັດ ເລື່ອງ ກກຕ ເລື່ອງອີ່ສັງ ກະຖືກນຶກນອງ. ໂອ້ຍ ປະເທດຈະເລີນຂະໜາດນີ້ກໍຍັງໃຫ້ມີບັນຫາ. ເຂົາລະເລືອກຕັ້ງປຶບລະແລ້ວໂລດ. ແມ່ນວ່າບັກໜວດແບ້ຍອມແທ້ວ່າ ໂອ້. ບໍ່ຍອມກໍບໍ່ໄດ້ແຫຼະ ນັກສຶກສາກໍບໍ່ເອົາ ປະຊາຊົນກໍບໍ່ເອົາ. ດີໃຈເດີ ຄັນວ່າແມ່ນອີຣານຍອມແທ້ນະ. ເພາະວ່າມັນບໍ່ຮູ້ຈັກວ່າມັນຊິໄປຢູ່ໃສ. ມັນບໍ່ຢາກໄປຢູ່ຄືບັກອັນ ບາຊາອາຊາດ ໜີໄປຢູ່ຣັດເຊຍ ບໍ່ຢາກໄປ. ມັນເຖົ້າແລ້ວ ມັນບໍ່ຢາກໄປຕາຍບ່ອນອື່ນເດ້. ມັນຂໍຕາຍຢູ່ໃນນີ້ ຂໍລົງຈາກອຳນາດ ຂໍຍຸຕິເທົ່ານັ້ນແຫຼະ. ເປັນຂ່າວໃໝ່ເດ້ນີ້ ລຸງບໍ່ທັນໄດ້ຍິນເດ້ນີ້. ພວກເຈົ້າໄດ້ຂ່າວໃໝ່ ລຸງບໍ່ທັນໄດ້ຍິນ. ໂອ້ຍ ລຸງກໍຊ້າຄືກັນເດີ ທັງວັນທັງຄືນຕິດຕາມ ແຕ່ວ່າເບິ່ງບໍ່ທັນ. ມັນຂ່າວຫຼາຍຂ່າວໂພດ ໄປເບິ່ງຂ່າວຫຼາຍເນາະ. ເອົາ ແນວໃດກໍຕາມລູກຫຼານ ທີ່ເຢຍລະມັນເລືອກຕັ້ງຜ່ານໄປສະນີ ຈົບງ່າຍ. ການຄ້າລະຫວ່າງປະເທດຕ້ອງເຮັດເອກະສານຜ່ານເຈົ້າໜ້າທີ່ທີ່ກ່ຽວຂ້ອງ ນັ້ນແມ່ນລັດຖະບານຕ້ອງມີລາຍເຊັນອະນຸຍາດລັດຖະມົນຕີນັ້ນລະ. ກໍນັ້ນແຫຼະ ລຸງກໍວ່າຈັ່ງຊັ້ນແຫຼະ ໂອໂປ. ລຸງກໍວ່າຈັ່ງຊັ້ນແຫຼະ. ອັນແຕ່ວ່າຕາຕາລາລາວແຖໄປນະ ລຸງເວົ້າແລ້ວລາວຍັງແຖ ລາວບໍ່ເຊື່ອລຸງ ໃຫ້ລາວໄປຄົ້ນເບິ່ງ ໄປເບິ່ງລຸງຍຸນ ແລ້ວກໍໄປເບິ່ງອັນ ຄືນອນຈອນໄປເບິ່ງນີ້ນະ ເຫັນໂລດ ແນ່ນອນໂລດ ຕ້ອງແດງຂຶ້ນມາໂລດ. ລະດັບນີ້ລະມັນຕ້ອງແດງຂຶ້ນມາ ມັນຕ້ອງເດ້ງຂຶ້ນມາໂລດ. ເວົ້າເລື່ອງຣັດເຊຍລົ້ມສະຫຼາຍນີ້ນະ ເປັນຫຍັງຈັ່ງເວົ້າເສດຖະກິດລົ້ມສະຫຼາຍແລ້ວ? ຕາຍແລ້ວເດ້. ເປັນຫຍັງອີຣານຈັ່ງຍອມ? ຣັດເຊຍລົ້ມສະຫຼາຍແລ້ວ ອີຣານຊິໄປຢູ່ຣັດເຊຍບໍ? ຈັກມັນຈະເກີດຫຍັງຂຶ້ນ ແລະ ໃຜຊິຄ້ຳປະກັນຊີວິດຂອງມັນ? ຖ້າມັນໄປຢູ່ຣັດເຊຍ ຖ້າຣັດເຊຍລົ້ມລົງໄປ ມື້ໃດມື້ໜຶ່ງລົ້ມລົງໄປ ມີຄົນເປັນປະຊາທິປະໄຕຂຶ້ນມາ ເຂົາຊິເອົາໄວ້ຫວາຜະເດັດການນັ້ນນະ? ຕອນນີ້ບັກປູຕິນຄຸມກະລາຫົວໄວ້ໄດ້ຢູ່ ແຕ່ຖ້າບັກປູຕິນຕາຍໄປແລ້ວ ປ່ຽນເປັນຄົນປະຊາທິປະໄຕຂຶ້ນມາແລ້ວ ບັກ ດ່ວນ.